མི་མང་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་དེ་རིང་ཏེ་ནེ་ཉེ་ཞ་ས་སྤེལ་པ་ལྷན་རྒྱས་ལ་ཨི་ཀ་འོ་བརྒྱལ་ཕུལ་ཅེས་སི་རྒྱུ་མཚན་པོ། ཏེ་ནེ་བུད་ཁན་ནི་ཏ་རིག་གི་18ནེ་20ཚུགས་པ་ཡང་ན་ཞག་གསུམ་མི་ནང་ཏེ་ནེ་གླེ་ཀོང་རེས་སི་དབུ་སྐྱོང་ན་ཏེ་ནེ་ང་ཞའི་སྤྱི་འཐུས་ལྷན་རྒྱས་ཏེ་ནེ་ང་ཞ་ཊིམ་བཞི་ཅོས་ཏེ་ནུབ་ར་ལྗོངས་སི་ནང་ཊུར་ཅིག་ཅོས་པིན། ཏེ་སྐོར་བོ་ཏེ་ནེ་ཞིབ་གསལ་ཅོས་ཏེ་མི་མང་གསན་མཁན་ལྷན་རྒྱས་ཡ་གཟིགས་མོ་པ་ལྷན་རྒྱས་ལ་གསན་ཅེས་ལ་ཕུལ་ཅེས། ཏེ་ནེ་ང་ཞའི་བརྩོན་འགྲུས་པོ་ཏེ་བོ་ཅོས་པིན། ཨི་ཞག་བཞི་ནང་ཏེ་ཊིམ་བཞི་ཅོས་ཏེ་ཡུལ་གཅིག་གཅིག་ཡང་ལུས་མ་ཞུགས་པ། ཏེ་ནེ་ང་ཞ་གང་ཚུགས་ལ་ཡུལ་ཡུལ་ཚུགས་པ་སླེབས་ཅེས་སི་བརྩོན་འགྲུས་ཅོས་པིན། ཨིན་ནའང་ཡུལ་གཅིག་གཉིས་ཤིག་ཏེ་ནང་ཀ་བར་ཆ་མ་ཐུབ། སྐྱོད་པ་སང་ད་ཨི་ན་ཡུལ་གཅིག་གཅིག་ཡང་མ་ཕུད་ད་ཆ་ཅེས་སི་རྒྱུ་མཚན་པོ་ཅི་ཨིན། ང་ཞའི་ཅི་དོན་རྩ་རིག་ཡོད་པིན། ཏེ་བོ་དེ་རིང་ཉེ་ཞ་བརྒྱུད་དེ་མི་མང་ལ་ཏེ་ནེ་ང་ཞའི་བཤད་ཅེས་སི་བརྩོན་འགྲུས་ཅོ་ཨིན། ཚང་མ་ཐུགས་རྒྱུས་ཨིན་ནོག། ད་ཧ་ལམ་ལོ་གསུམ་བཞི་ནེ་ཕར་ལ་ཏེ་ནེ་ལ་དྭགས་གང་མའི་ནང་རྒྱལ་རབས་ལ་མ་ཆ་ཁན་ནི་གཅིག་སྒྲིལ་ཅིག་སྟན་ཏེ་གླེ་ཀར་གིལ་ཚང་མ་གཅིག་སོང་སེ་ཆོས་ཚོགས་ཚང་མ་གཅིག་སོང་སེ་ཧྲི་དིས་སྡེ་ཚང་མ་མང་ཚད་པོ་གཅིག་སོང་སེ་བི་ཇེ་པི་མ་ཚད། ཏེ་ནེ་ལ་དྭགས་ལ་རྩ་ཁྲིམས་སི་སྲུང་སྐྱོབ་ཡོང་དགོས་ཟེར་ན་ད་ཞལ་ཏ་མ་ཆེན་མོ་འགྲུལ་ལེན་ཨིན་ནོག། ཨོ་ད་རུང་འགྲུལ་ལེན་ནོག། ཡོང་ཅེས་ཟེར་ན་འགྲུལ་ཅེས་ནོག། སྐྱོད་པ་སང་ནུབ་རའི་ནང་ང་ཡུལ་རེ་རེ་ནེ་རེ་རེ་ཚུགས་པ་རྐང་ཚུགས་སི་ཏེ་རྩ་ཁྲིམས་སི་སྲུང་སྐྱོབ་བི་སྐོར་ལ་ཏེ་ནེ་བཤད་མཁན་ཅིག་སུའང་སླེབས་མ་ཐུབ་སྟོ། ཏེ་ནེ་ང་ཞ་ཏེ་ནེ་ཨོ་པོ་ཟི་ཤན་ནེ་འདུག་སེ་ཡོད་པ་སང་ཏེ་ནེ་ང་ཞ་རེ་ཁག་པོ་ཚོར་ཏེ་མི་མང་རེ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 ་ཨི་དོན་དག་གུན་ཧ་གོ་བཅུག་ས་མ་ཅིག། ཏེ་ནེ་ང་ཞ་ཡུལ་ལ་སོང་སྟེ་ཏེ་མི་རེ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 ་རྩ་ཁྲིམས་སི་སྲུང་སྐྱོབ་པོ་ལ་དྭགས་སི་ཕིའ་ཅི་ཕིའ་ཁག་ཅན་ཨིན་ནོག། སྔོན་ན་ཅི་ཡོད་ཀྱག། དག་ས་ཅི་ཡོད་ཀྱག། སྲུང་སྐྱོབ་སུའི་ཀ་ནེ་དགོས་ཤ་ནོག། སྲུང་སྐྱོབ་ཅི་ཕིའ་དགོས་ཤ་ནོག། ཡང་སྲུང་སྐྱོབ་མེད་ན་ཡོང་ཅེས་ཅན་ནི་ལ་དྭགས་པོ་ཀ་ཟུག་ཞིག་ལུས་ཤེས་ནོག་ཟེར་མཁན་བོ་ང་ཞའི་བརྩོན་འགྲུས་ཅོས་པིན། མི་རེ་རེ་ནེ་རེ་རེ་ཚུགས་པ་འཕྲོད་བཅུག་ཨིན། སོ་ཏེ་ཅན་ནི་སྤེ་ར་ཏེའང་འདུག། དབུ་སྐྱོང་མ་མང་པོ་ཡུལ་ཡུལ་ལ་སླེབས་མ་ཐུབ་ནའང་མདང་དེ་རིང་མོ་བཱའིལ་བརྒྱུད་དེ་འགྲོ། ཊི་བི་བརྒྱུད་དེ་འགྲོ། མ་མང་པོ་ཐུགས་རྒྱུས་སང་འདུག། ཨིན་ནའང་ཐུགས་རྒྱུས་ཡོད་མཁན་གུན་ད་ཡང་ལྡབ་སེ་མང་ང་ཁོང་ཤེས་རྒྱ་འཕེལ་ཅེས་ལ་སྐབས་སོང་། ཐུགས་རྒྱུས་མེད་མཁན་གུན་ན་ཊར་གེཊ་མཛད་དེ་ཅོས་ཏེ་ང་ཞའི་ཏེ་ནེ་ཧ་གོ་བཅུག་ཅེས་སི་བརྩོན་འགྲུས་ཅོས་པིན། ཡང་ཧ་ལ་ཤེས་ན་ཏེ་ནེ་ཉེ་ཞ་ཚང་མ་ཞུ་ཅེས་སི་སྤེ་ར་ཏེ་འདུག་པིན་གྱི། ཙམ་ཞིག་མི་ཐུས་ཏེ་ཡོད་ན་ཅིག་ཅིག་ད་དེ་རིང་ཚག་པ་མ་འཛོམས་ཟེར་འདུག། མ་མང་པོ་ནུབ་ར་པ་ང་ཞ་དབུ་སྐྱོང་མཉམ་པོ་ཁྲིད་དེ་སོང་པིན། ཏེ་འོ་ནེ་ཨི་ཙམ་མི་མ་ནེ་འཛོམས་མ་མེད་ཟེར་འདུག། ཏེ་ཙམ་མི་འཛོམས་ན་གན་ཊ་གཅིག་གཉིས་མི་གསུམ་བཞི་ཞལ་ཏ་སལ་ན་སུན་མ་སུན་ན་པིན་ཌོབ་སའི་ལེནས་ཞུ་ཅེས་མེད་ལེ། མ་ཞལ་ཏ་གཅིག་གཅིག་ཡང་ཁོང་རང་མ་སལ་ལ་ཐིང་འཇམ་མེ་བཞུགས་ཏེ་ཉན་འདུག། ཏེ་ཀ་ནེ་ཏེ་བོ་ཧ་གོ་རུག་གི་མི་མང་ཚང་མ་མ་ཉན་ཅེས་སི་འདོད་པ་འདུག། ཡང་མི་མང་ཏེ་ན་ཙམ་ཐུས་ཏེ་ཡོད་ན་ང་ཞའི་ད་རེ་བ་ཏེ་ཡོད་ཅན་གྱི་མི་མང་སི་གྲངས་ཀ་བོ་ལ་ལྟས་ཏེ་ཡུལ་ལི་ཆེ་ཆུང་བོ་ལ་ལྟས་ཏེ་བརྒྱ་ཐོག་ནེ་80་90་མི་མང་སྟེ་ང་ཞ་ནང་ཀེམ་པེན་ནི་དོ་རན་ང་ཞའི་ཊུར་རི་དོ་རན་ཐུས་མཁན་མཐོང་འདུག། ཏེ་ཚང་མ་ཧ་གོ་སྟེ་ཏེ་ཚང་མས་100%ལ་དྭགས་སི་སྲུང་སྐྱོབ་བི་ཕིའ་ང་ཞ་བིང་ཅེས་ཨིན་ཟེར་མཁན་བོ་ང་ཞ་མངོན་འདུག། ཞག་གཉིས་པ་གསུམ་པ་གུན་ན་ཏེ་ཀ་ན་མ་མངོན་འདུག། ཕེབས་བསུ་ཞུ་ཅེས་འགོ་ཟུག་ཅོ་ཡུལ་མང་པོའི་ནང་། ཡང་ཨི་ཙོགས་མོལ་ལ་ཡང་ཡང་སྐྱོད་ཞུ་ཞུ་ཨི་ཙོགས་མ་ང་ཞ་ཉན་འདོད་དྲག། ཨི་ཙོགས་ཞལ་ཏ་སུའང་མོལ་ལ་མི་ནུག་ཟེར་ཅེས་པོ་ཏེ་ཧ་གོ་རུག་གི། ལ་དྭགས་སི་ཡུལ་ལྗོངས་གང་མ་ཙོགས་ལ་ནུབ་ར་པ་ཚང་མའང་དཔུང་པ་ན་དཔུང་པ་རིག་སེ་ལ་དྭགས་སི་སྲུང་སྐྱོབ་ནང་པོ་ཚང་མ་ནང་པོ་གཅིག་སྒྲིལ་འདུག་ཟེར་མཁན་པོ་སྤེ་ར་གཅིག་ཨིན། ཏེ་དུས་ཏེ་ནེ་མི་མང་སི་ཕྱོགས་ནེ་ཏེ་ཟུག་ཤིག་མོལ་འདུག། ད་ཉེ་ཞ་ཨི་ཀ་སྐྱོད་ད་རེ་ལ་ང་ཞའི་དོན་རྩ་རེ་ཡོད། ང་ཞའི་ནུབ་ར་ན་ང་ཞ་མེན་ཌེཊ་ཅིག་ནི་ཐོབ་མ་ཐོབ་བུད་ཁན་ནི་ལོ་རྒྱུས་ཤིག་ན་ཕར་ལ་སྐྱོད་པ་སང་ཁོང་ཏེ་བོ་མོལ་འདུག་པིན། རང་སྐྱོང་ཚོགས་པའི་ནང་ང་ང་ཞ་མི་མཐུན་པའི་སྡེ་མེད་ཅེས་པོ་བཞག་སྟེ་ང་ཞའི་དོན་རྩ་མ་མང་པོ་ཞིག་རང་སྐྱོང་ཚོགས་པའི་རྡ་ནི་ཀ་ཨིན་འགྲོ། ཀ་ལས་མ་མང་པོ་ཞིག་ཡུ་ཊི་རྡ་ནི་ཀ་ཨིན་འགྲོ། ཏེ་ཚང་མ་སླེབས་ཐུབ་པ་མི་རུག། ཏེ་ནེ་ཉེ་ཞ་ཐུགས་རྗེ་མཛད་དེ་ང་ཞའི་ཡུལ་ལི་ཀ་ལས་དོན་རྩ་རེའང་ཡོད། ཏེའང་འགན་ཚུགས་པ་འཕྲོད་བཅུག་ཟེར་ཏེ་ཁོང་ང་ཞ་ལས་ཀ་ལ་མཛད། ཏེ་ནེ་ང་ཞའི་བསམ་ང་ཞའང་ཏེ་བོ་ཟེར་ཁྲིག་རག། ང་ཞའི་ཏེ་བོ་འཕྲོད་བཅུག་ང་ཞའང་ཁག་ཨིན་ནོག་ཟེར་ཏེ་ཏེ་ནེ་ཁོང་ང་ཞུས་པིན། སྤེག་ཅོ་ན་ཏེ་དོན་རྩ་གུན་ནི་འཕྲོ་ན་ཉེ་རང་ལེ་ནུབ་ར་གང་མའི་ལྗོངས་སི་ཝའིལ་ཌ་ལའིཕ་བི་དོན་རྩ་མ་ཆེན་མོ་ཡོད་པིན། ཤ་ཚེ་བྲག་ནག་གི་ཟམ་པ་གར་ཟམ་པ་ལྷུང་པོ་སྐྱེས་པིན་ན་ནིང་ཡར་ལ་ཏེ་ཟམ་པའི་སྐོར་འདུག་པིན། ཏེ་ན་ཙོགས་ལ་ཏེ་ནེ་ལྷོ་ཁོ་དི་ཀ་ལས་མ་མང་པོ་འདུག་པིན། ནུབ་ར་ལྗོངས་གང་མའི་ནང་ཏེ་སྐོར་བོ་འདུག་པིན། ཏེ་ཨུ་ཏ་མ་རུ་ན་ཨུ་ཏ་མ་རུ་ཧུན་དི་རིང་སྐོར་ཟམ་པ་འདུག་པིན། ཏེ་ཀ་ལས་འདུག་པིན། ཡང་ཏེ་ན་ཙོགས་ལ་ཏེ་ནེ་ཏི་རིད་ན་ལག་གཞུང་ངི་བདེ་སྐྱིད་ལག་གཞུང་ངི་ཟམ་པ་འདུག་པིན། ཏེ་ངོ་ནང་འདུག་པིན། ཡ་ཏེ་ན་ཙོགས་ལ་པ་ན་མི་ག་བློག་བི་ཌི་ཨོ་མེད་ཁན་མ་ཚད་པའི་བི་ཌི་ཨོ་ཨོ་ཕིས་སང་མི་རུག། ཨེས་ཌི་ཨེམ་མི་རུག། སློབ་གྲྭ་མ་མང་པོའི་ནང་དགེ་རྒན་ཚང་འགྲིག་མི་ནུག། ཡ་ཏེ་ན་ཙོགས་ལ་ཐམས་ཅད་ཐོག་ན་དཀའ་ལས་མ་མང་པོ་འདུག། བེ་སིག་སྨན་མེད་ཁན་ནི་སྤེ་ར་བཏང་འདུག། ཏེ་ནེ་ལར་རྒྱབ་པ་ཙ་ཐང་ན་ཏེ་ངོས་ལ་ཏེ་ནེ་ རྒྱ་ལམ་གསར་བཞེངས་ཅོ་ཅེས་སི་ག་ཀི་ལོ་མི་ཊར་40་མེད་ན་མེད་དོ་ཙོགས་སྟོང་རྩ་མ་མང་པོ་ཞིག་འདུག། ཨོར་དེ་རིང་དེའང་ཞུ་དགོས་ཤེས་ཁག་ཅན་ཚར་ར་རག། དེ་ཙོགས་ལས་མང་པོའི་ནང་བུད་ཁན་ནི་ལོ་གཅིག་གཉིས་སི་ནང་ང་ཕོན་ཌེ་ཤན་སི་ཊོན་བོ་བོ་རེ་རི་བན་བོ་བཅད་དེ་ནང་ལས་ཁེམ་གང་ཡི་ལས་སང་མ་འགྲུལ་ཁན་ནང་མང་པོ་འདུག། སོང་པ་དེ་ཙོགས་ཁོང་ང་ཞེ་ཀ་ལྷོ་སྐྱེལ་མ་ཆེན་མོ་བོ་རེ་ང་ཅག་བཤད་པ་སང་། དེ་ནེ་དེ་རིང་ང་ན་ངའི་གྲོགས་པ་ཚང་མ་ཁོང་གི་དོན་རྩ་འུན་ཁུར་ཏེ་དེ་ནེ་ལེབ་ཊེ་ནེན་ཊ་ག་ཝར་ནར་སྐུ་མདུན་ན་མཇལ་བ་སོང་མིན། དེ་ནེ་ག་ཝར་ནར་སྐུ་མདུན་ནི་དེ་ནེ་ཁོང་རང་འབྲེལ་ཡོད་དཔོན་པོ་ཚང་མ་བོད་ད་མཛད་དེ་འདུག། ཁོང་དུས་མ་ང་ཞ་མ་རྒྱལ་ལ་སལ་ཧ་ལམ་དུས་མང་པོ་སལ་ཏེ་དེ་ནེ་ནུབ་ར་པའི་ཙམ་ཅིག་དཀའ་ལས་དོར་ས་ཡོད་ཁན་བོ་ང་ཞ་ཞིབ་ཞིབ་སལ་སལ་ཅོས་ཏེ་ཁོང་ང་ཞུས་པིན། དེ་ནེ་རེ་བ་དེ་འུན་གྱི་ཡོང་ཅེས་ཅན་ནི་ནང་ང་དེ་ནེ་ཨི་ཁོང་གི་ཙམ་ཅིག་དཀའ་ལས་དོར་ས་ཡོད་དེ་འུན་ནི་ཀ་ལག་ལེན་དོར་ས་འུན་སེལ་ཅེས་སི་བརྩོན་འགྲུས་ཞུ་ཡིན། གལ་ཏེ་དེ་བོ་མ་སེལ་ན་ང་ཅི་ཡང་ག་པླེ་ཊི་ཕོམ་མི་ཀ་ཟེར་དགོས་ན་ཁོང་གི་དོན་རྩ་འུན་ཁུར་ཅེས་ཡིན་ཡ་ལེ། དེ་ཟུག་ཞིག་མ་ནེ་ཞུ་ཅེས་མེད། དེ་ནེ་ངེད་ཅག་ཡང་དྲི་བ་ཡོད་པ་ན་དྲི་ཡ་ཙ། ཐུགས་རྗེ་ཆེ། རིག་འཛིན་ནི་དག་ས་ཉེ་རང་ནུབ་རའི་ཞབས་ཏ་ས་ལ་ཁ་ལ་དེ་ནེ་ནུབ་ར་ནང་ང་ཏང་ཀོང་རེས་སི་འགོ་སྐྱོང་རྩ་ཅན་ཅིག་དེ་ནེ་ངེད་ཅག་མ་མཉམ་པོ་གཅིག་སྒྲིལ་མེད་ལ་པེ་རེ་ལལ་ལ་འགྲུལ་ཁན་ནི་ཙོགས་སེ་འདུག་པ་དེ་ཅིག་རྒྱུ་མཚན་ནི་ལུས་ནོ། སུ་རེད། ཨེགས་ MLA དལ་ལྡན་རྣམ་རྒྱལ་ལགས་ནང་ངེད་ཅག་མ་ནེ་ཀོང་རེས་པ་ཨེག་དམ་པེ་རེ་ལལ་ལ་ཁོང་རང་ཕྱག་ལས་མཛད་ཀྱག་ངེད་ཅག་མཛད་ཀྱག། ཅིག་ཅིག་ད་ཡུ་ང་ཞེ་ཨིན་ཊར་ནལ་པར་ཊིས་སྤེ་ར་སོང་པ་སང་དེ་ཤ་ཧེད་མ་ནེ་ཨི་ང་ཞེ་ཡུ་ལ་དྭགས་སྒང་པ་སྔོན་འཇུག་ཅེས་སོ་ཁག་ཅན་ཚོར་ར་མི་རག་ཡ་ལེ། གཞན་ཁོ་དེ་ན་ཙོགས་ཤིག་མ་ནེ་ཡང་འོ་དེ་ཙོགས་ཤིག་ནོག་ལེ། ང་ཞེ་ཨིན་ཊར་ནལ་པར་ཁོང་མ་ལི་ཌར་ས་ཅན་ཟེར་ནོག་པ་ཅི་ཡ་ཁོང་ངེད་ཅག་ཀ་ན་བིང་སྟེ་སོང་དེ་ན་ཡ་མ་ནོག་ལེ། བིང་སྟེ་མ་ན་མ་ནོག་ལེ། ཁོང་རི་ཕྱག་ལས་ཟེར་དེ་ནེ་རང་དེ་རིང་ང་ད་དེ་འོ་ནོག་ལེ་ཀི། ད་སྲིད་དེ་ན་ཡོད་ཁན་ནི་འགྲོ་ང་ཏང་སུ་ནང་རང་རང་གི་ལས་པོ་སྲིད་པོ་ན་མཉམ་པོ་ནེ་ན་ནོག། དེ་ཙོགས་ལ་རང་གི་ཁོང་ཁོང་རི་ལས་འགྲུལ་ཁན་ངུན་ན་དེ་ནེ་དུས་མང་རིག་དང་པོ་ཤ་རག་སྲིད་དེ་ན་མ་ཨེག་ཊིབ་ལི་ཨིན་བོལབ་ཆ་ན་དེ་ནེ་རང་གི་ཕྱག་ལས་པོ་ག་ཀོན་སེན་ཊྲེཊ་ཅོ་ཉན་ན་མི་རག་ཟེར་ར་ཅིག་དེ་ཧི་སབ་ཅེ་ཁོང་ཁོང་རི་ཕི་ལ་ཧལ་ཕྱག་ལས་པོ་ག་ཀོན་སེན་ཊྲེཊ་མཛད་དེ་ནོག་ལེ། ཡང་ཅིག་ཅིག་དག་ས་ཉེ་རང་ཤ་ཙེ་བྲག་ནག་བི་རིཇ་སི་སྐོར་ལ་མོལ་ཚར་ལ་ལེ། དེ་ནེ་ཤ་ཙེ་བྲག་ནག་བི་རིཇ་པོ་ལ་དག་ས་ང་ཏང་ལ་སི་འགྲུལ་ལེ་མེད་མོལ་འདུག་པ། དེ་ནེ་ངེད་ཅག་དག་ས་ངེད་ཅག་ཊུར་ཙ་ཙ་ན་ཀའུ་སི་ཀེ་ཟིག་དེ་ནེ་དེ་ཀ་ལ་འགྲུལ་ལ་མི་རུ་བ་ཡ་ཅི་འདུག་ལེ། དེ་ཀ་ཟུག་ཞིག་འདུག་ག་ལེ། དག་ས་ཁོང་ནི་མི་མང་ནང་པོ་མི་མང་སི་ཊེག་ནི་ཀལ་ཝེག་ནི་ཀལ་མ་ན་མ་ལྟ་ཁོང་རི་རང་རང་ཨེ་ཟུག་པོ་མོལ་དེ་ནོག་པ་ལ་ལེ། ཅི་ཁོང་ཚ་ན་ཡོད་ནང་ཅི་ཁོང་འདོད་དོན་མ་འགྲུབ་པ་ཡོད་ནང་དེ་ན་ནང་བཞིན་ང་ཞེ་དག་ས་ LG སབ་ངུ་ན་དེ་ན་ཞུས་པིན། དེ་ཨི་ཀ་ LG སབ་བི་སེག་ཊྲི་ཟེར་ཟེར་འདུག། སེག་ཊྲི་སབ་བི་དེ་ནི་ཌི་ཊེལ་ཡིན་ན་ཤད་འདུག། ང་ཞེ་ཡུ་ DPR ཅོ་ཡིན་ཡོད། ཨ་པི་ལན་ཅོ་ཡིན་ཡོད། ཨ་འགྲིག་སོག་ཨ་མ་འགྲིག་སོག་ད་སྔན་ལ་ནག་ཤ་མ་འགྲིག་ག་ཡིན་ཆ་འདུག་པིན་ད་དེ་འདུག་པིན་ཤད་འདུག་ཡ་ལེ། སོང་པ་སང་དག་ས་ཡིན་ན་ཟུ་དག་ས་རང་ད་ཀ་ན་དག་ས་སྟོན་ལ་ལེབ་ཏོ་ལོག་ལ་ད་འགྲུལ་ལ་མི་རུག་ཡ་ལེ། དེ་ནེ་ཁོང་དག་ས་སེག་ཊྲི་ཀ་ན་ཏེའོ་ཧ་གོ་གི་ཏེ་ཀ་ལས་འགྲུལ་ཡིན་ཡོད་ཟེར་ཁན་མོ་ལེ། ཨ་ཟུག་མ་ལབ་རི་པོར་ཊ་ནག་ཤ་བག་ཤ་ཚང་མ་སོ་མ་ན་ཅོ་ཡོད་གོ་མ་ན་ཅོ་ཡོད་ཟེར་འདུག་ལེ་ཁོང་ས། ཨི་ཀ་དག་སེ་ཀ་ལེ་ཞ་ཅོག་ལ་ལེ་ང་ལ་ཡུ་ DPR ཅིག་ཅོས་ཀྱག་ཨན་ཏེ་བོའི་ཀ་པི་ལར་རང་ལངས་ཀྱག་ཏེ་ཟ་ནེ་ཡ་ལ་ལེ། ཏེ་སྟིང་ནེ་ལྕགས་ལངས་ཏེ་ཏེའོ་འགེལ་ཀྱག་དག་ས་ཆུའི་ང་ཏང་ཨ་ཀ་གཙང་པོའི་ཆུ་མ་པི་རི་ཌིག་ཊེ་བལ་ཅིག་མི་རུག་ག་ལ་ལེ། སོང་པ་སང་ཨི་བི་ཀ་ལས་མང་པོ་སོང་ཀྱག་ཀྲི་མི་ནལ་ཨིན་ཝེས་ཊི་གེ་ཤན་མ་མང་པོ་མཛད་ཀྱག། ཏེ་ནེ་ཨི་བོ་དག་ས་ང་ཏང་ཨིམ་པོར་ཊེནས་པོ་ཙམ་ཞིག་ཨིན་ཞུ་ཁན་མོ་ང་ཞེ་ LG སབ་བ་ཧ་གོ་བཅུག་སྟེ། ཏེ་ནེ་ཐོ་རེ་ཡོང་ཅེས་ཤ་ནེ་དུས་ཚོད་ཅིག་ནང་ཁུག་ག་ཏེ་ནེ་ཨི་བོ་སེང་ཤན་སོང་སེ་ལས་འགྲུལ་ཅེས་སེ་ཁ་ཆད་པོ་ཁོ་ནེ་ཕྱོགས་ནེ་བཏང་ས་ལེ། སི་ཊར་ཊིང་ཨི་ཀ་འགྲུབ་ཁན་བོ་སིང་གལ་ལའིན་ཅིག་ཨིན་ནོག། ཀའོ་ 18 ཀ་རོར་ཀུ་ཆི་ག་ཁོ་ནེ་ DPR ཅིག་ཅོས་ཀྱག། ཏེ་ཅོ་ཁན་བོ་ཚང་མ་དག་ས་གང་བང་མ་ལེབ་བ་ཡོད་དེ་ནོག་ལེ། ཏེ་གཞུང་ང་ཡང་གཞན་ཡང་མང་པོ་ཡང་བརྩོན་འགྲུས་ཅོས་ཀྱག། ཁ་ཅིག་ཡུ་ཅོ་ཡིན་ཁ་ཅིག་གྱེན་ལ་སར་ཝེ་ཅོ་ཡིན། གཞུང་ཞིག་ང་ཏང་གཙང་པོའི་ཏེ་ཀ་ཧོར་མི་ལིག་ཅིག་གྱུར་ཀྱག། ཀ་བོའི་བཞག་སྟེ་ཡང་ཨེ་ཇེན་སི་ཞིག་ཏེ་བོའི་བྲག་གོ་ཆགས་ཏེ་ཧོར་མི་ལིག་མེད་ཁན་ཅོ་ཡིན་ཞུས་ཀྱག་ག་ལ་ལེ། ཏེ་ན་ཙོགས་ལ་མང་པོའི་ལས་ཅོས་ཀྱག། ལེ་ཀིན་ཏེ་བརྩོན་འགྲུས་ཅོ་ཁན་མ་མང་ཆད་པོ་དག་ས་ཌྲོབ་སོང་སྟེ་ཏེ་ནོག་ག་ལེ། སོང་པ་ཨི་བོའི་ཀ་སོ་མ་གོ་མ་ནེ་སར་ཝེ་ཅོས་ཏེ་པྲོ་པོ་ཟལ་ཅོས་ཏེ་སྟིང་ནེ་ཉེ་ཐུབ་ཅིག་ཨིན་ན་བོ་ཡོང་ཅེས་ཤ་ནེ་དུས་ཅིག་ནང་ཁུག་ག་ང་ཞ་ཨི་བོའི་ཨབ་ཌེཊ་པོ་ LG ཨོ་ཕིས་ཕྱོགས་ནེ་སལ་ཅེས་ཨིན། ཏེ་ནེ་ཏེ་ན་སྟིང་ནེ་ཏེ་ནེ་ཨི་བོའི་སེང་ཤན་ནང་ཏེ་ཌི་ཊེལ་པོ་ང་ཞེ་མི་མང་སེ་ལུ་ན་ཕུལ་ཅེན་ཀ་ཟ། ཉེ་ཞའི་ཨོ་པོ་ཟི་ཤན་གུན་ནེ་ཐག་རིང་ཡུལ་གུན་ལ་ཊུར་མཛད་ཅེས་པོ་སྔན་ལའང་མཛད་དེ་ན་ནུབ་ར་ཨི་ཕརསྟ་ཊའིམ་ཞིག་ན་ཨི་ས་ངུན་ལ་སྐྱོད་ན་ཀོག་ཤིན་ལེ། ཅི་ཟེར་ན་དག་ས་གཟིགས་སུ་ཀི་པོ་ལི་ཊི་ཀལ་པར་ཊིས་གུན་གམ་ཡུལ་གུན་ལ་སྐྱོད་ལ་ཅི་ཟེར་ན་ཨི་ལེག་ཤན་ཌེཊ་པོ་གོ་ཨ་ཡོད་ཨིན་ཆེན་ལ་ཏེ་ནེ་ཨི་ཟུག་ཚང་མ་ཊུར་ཚང་མ་སི་ཊར་ཊ་ཆ་རུག་ཡ་ལེ། སོ་ཉེ་ཞའི་ཨེ་ཛ་ཨོ་པོ་ཟི་ཤན་ཏེ་ནེ་སྔན་ལ་ནུབ་རའི་ཨི་ཤུ་གུན་རེས་ཅོ་མཛད་དེ་ན་ཡ་ནུབ་ར་ལམ་ཕོག་ཙམ་སྐྱོད་དེ་ལེ་ཨི་ཤུ་གུན་རེས་ཅོ་ལ་ལེ། ཨི་བོ་ང་ཞའི་ཐེངས་བཞི་པ་ཨིན་ན་ལ་ལེ། ཐེངས་བཞི་པ་ཨིན། ཨི་སང་སྔན་ལ་ང་ཡ་ར་ཧུལ་གཱན་དྷི་བི་ཟིཊ་མཛད་ནེ་ཞིག་ཡོད་པིན་ལེ། ཏེ་སྟིང་ནེ་ང་ཡ་ཨིན་ཅརཇ་ར་ཇ་ནི་པ་ཊེལ་མཛད་ནེ་ཡོད་པིན་ཡ་ལེ། ཏེ་སང་སྔན་ལ་ང་ཞའི་ན་ཟུག་བཊ་ལེ་ཀིན་ ཌི་ཊེལ་ཊུར་གུན་ཀ་ཟུག་ང་ཏང་གང་གང་ན་བཞུགས་ཏེ་ཨི་ཟུག་གི་ཆ་ཏེའོ་ངའི་ཀ་རིག་འཛིན་ནི་ལི་ཌར་ཤིབ་ཨིན་ན་ནུབ་ར་ཤ་ཡད་ཡུ་ཕརསྟ་ཊའིམ་བོ་ཏེ་ཟུག་གི་ཆོས་ཏེན། བཊ་ཇེ་སེ་སྔན་ལ་ང་ཞེ་ཞུས་ལོ་10་ནེ་ཕར་ལ་ཨོ་པོ་ཟི་ཤན་ཨིན་ན་ངའི་ཀོང་རེས་སི་མེན་ཌེཊ་ཅིག་མ་ནེ་མེད་པ་སང་གོ་མ་ཧེཌ་ཀོ་ཊར་ཙོགས་རེ་ཀ་དིས་ཀིད་ལ་ཟ་ཙོགས་སུན་དར་ལ་ཟ་ཙོགས་ཏུར་ཏུ་ག་ཅོ་ཙོགས་ཏེ་ནེ་འོ་ཙོགས་ལ་ང་ཏང་ཅི་ཟེར་སེན་རེ་ལི་བོ་ཊུར་བོ་ཨབ་གྲེཌ་ཅོན་ཅོན་ཅིག་དང་ཨི་བོ་དེ་རིང་ང་ཞེ་ནུབ་ར་པུ་ར་ཀ་བར་ཅོས་སེན་ཡ་ཐོ་ཡུ་ཐང་བཞི་པེ་གིན། དག་ས་ངེ་ཞེ་དྲི་བ་དྲིས་པ་སང་ཞུས་ཏེན་ཏེ་མ་ནེ་ཚང་མ་ཅང་ཟེར་ཤེས་སི་ཁག་ཅན་ཚོར་ར་མེད་རག་པེན་ཡ་ལེ། ང་ཞ་ཏེའང་ལོན་ལེབ་ཀི་དང་ང་ཏང་ཨི་དག་ས་ང་ཏི་ལེ་ན་ཨེ་པེགས་བོ་ཌི་ཡོད་ནོག་པ། ཨེ་པེགས་བོ་ཌི་ན་ནིང་ནེ་ཕར་ལ་ནུབ་ར་སྐྱོད་ཅེས་སི་ཁོང་ནི་གོ་ཟུག་མཛད་པ་ལ་ལེ། ད་ང་ཡ་ཏེའོ་ལོན་ལེབ་དུག་ཀི་ཁོང་ཨ་ནམ་ཨེ་པེགས་བོ་ཌི་ཡ་ཀ་སྐྱོད་ཅེས་མཛད་ཙ་ནང་ཏེ་སིལ་དར་རི་བོད་དུག་ཟིན་ཁྱེར་ཏང་སྟེ་མི་མང་གུན་ཡ་ཟུག་ཞིག་ཨ་རུ་ SDM བོད་དུག་ཟིན་འོ་ཟུག་རེ་ཅོན་དུག་སྟེ་མ་འཛོམས་ཅུག་ག་མི་རུག་ཙོགས་ཤིག་མོལ་དུག་ཡ་ལེ། སྐྱོད་པ་སང་ཏེ་ཕི་ཡ་ངེ་ཞ་སྐྱོད་དེ་ངེ་ཞ་ཡང་ཨེ་ཛ་ཨ་པར་ཊི་སྐྱོད་དེ་ཨེ་པེགས་བོ་ཌི་ཡ་སཔོར་ཊ་ཅོ་ཁན་ནི་ཚུལ་ལ་སྐྱོད་དེ་ཟེར་དགོས་ཤེས་དུག་ཟེར་ཏེ་ཁོང་ལོན་ལེབ་ཁན་ནི་ནང་བཞིན་ཏེའང་ཁག་ཅན་སྤེ་ར་ཅིག་ཅིག་ཨིན་ཡ་ལེ། ཅི་ཟེར་ན་ཏེའོ་ཨ་ཀ་ཀའུན་སི་ལར་ཡོད་མེད་ཀྱག་ལེ། སུ་ཡང་ཀོང་རེས་སི་ཀའུན་སི་ལར་ཀ་ཟུག་ན་ཡོད་མེད་ཀྱག། མེད་པ་སང་ང་ཞ་ཡོང་ཟེར་ཏེ་ཨ་ཀ་ལོན་འཕྲོད་ཅེས་པོ་ནང་ང་ཞ་ཆ་ཅེས་ནང་ཏེ་ཚང་མ་ཟོབས་ཏེ་སོང་ཏེ་ནོག། ང་ཞ་རང་ང་ཞ་ཀེམ་པེན་ཅོ་ཡོང་བ་བོཊ་གཏོང་ཟེར་ཡོང་བ་ཟེར་སོང་སེ་མེན་ལེ། ཁ་ས། ཨི་སྟོབས་ལྡན་ཚ་བ་ངའི་དྲི་བ་ཡིན་ལེ། དེ་ནས་ངེ་རང་མཉམ་པོ་མོལ་ས་ལེ་ལེ། ཤ་ཙེ་བྲག་ནག་བྲིཇ་པོ་མ་ཟུག་ཨི་ཤུ་ཆེན་མོ་ཞིག་ཡིན་པིན། དེ་ནས་ཤ་ཏེའོ་ལུང་པའི་ཁྱེར་ཏེ་སྟིང་ན་ཨིན་ཀུ་ཝ་རི་ཡང་ད་ང་ག་ལད་མེད་ན་ཟུག་ཞིག་འགྲུལ་ལ་པིན་པ་ཏེ་ཨ་དུག་ད་ཀ་མོ་ཤེས་ལེ་ནོ། ཨ་ཟུག་གུ་ཁོ་རང་དེ་ན་ཕོར་མ་ལི་ཊི་ཞིག་ཙོགས་ཤིག་མེད་མ་ལ་མ་སི་རི་ཡས་ཨ་ཟུག་ཞིག་མ་ལ་མ་ཆ་ནོག་ལེ། དག་ས་ཨིན་ཝེ་སི་ཊི་གེ་ཤན་ཆ་དོ་དེ་ན་མི་འདྲ་གཉིས་མི་འདྲ་བཞི་གྲོངས་གྲོངས་སོང་བ་ལེ། ཤོད་པ་དང་དེ་ན་དག་ས་ཚུགས་པ་མ་ལ་པ་ཁ་ཐོག་ཁ་ཐོག་ནང་ལྟན་ཆེ་ཞིག་མ་གཏོགས་པ་མ་ལ་མ་སི་རི་ཡས་ཨ་ཟུག་ཞིག་དག་ས་ཚུགས་པ་ཨི་ཀ་ཨ་ཟུག་གུ་ཆན་མིན་ཅིག་མ་ལ་མ་ཤོད་ར་རོ། དག་ས་ངེ་ན་ལྟོས་ཏེ་རག་པ་ང་ཏང་ནུབ་རེ་ན་གོ་མ་ཨ་ཟུག་གུ་ཊུར་མཛད་དེ་ན་ཡ་ཡོད་ཟུག་མཛད་དེ་ན་ང་ཡ་ལོ་གཅིག་ཁིར་ཀོ་ལ་ང་ཏང་ཨ་ལེ་ན་ལི་ཌར་རུན་སྐྱོད་དེ་པ་ཡུལ་ཡུལ་ལེ་ཀ་ཝར་ཀར་རུན་བོ་དེ་མི་ཊིང་ཡུ་ཏག་རི་བན་ལམ་ཕོག་གསུམ་པ་སྐྱོད་དེ་ན་ཅེ་ཟེར་ན་ལོ་བར་ལ་རེ་རེ་མ་ན་ཆོད་ན་སོང་པ་སི།